ཇུ་ལེ། རྒྱང་མཐོང་ཁང་གླེ་ལ་དྭགས་སི་མི་ཚེ་སྒྲིག་རིམ་མི་ནང་དེ་རིང་སྐུ་མགྲོན་པ་ཨིམ་ཏི་ཡཱས་ཀ་ཅོ་ཏེ་ནེ་ Registrar of University of Ladakh བཞུགས་སེ་ནོག། ཁོང་ང་ཞེ་སྐྱོད་ཞུས་ཡོད། ཚང་མའི་སང་སྔན་ལ་ང་ཞེ་རྒྱང་མཐོང་ཁང་ངི་ལས་བྱེད་པ་ཚང་མའི་ཚབ་ཞུས་ཏེ་ཉེ་རང་ངི་ཀ་སྐྱོད་ཅེས་པོ་ལ་དགའ་བསུ་ཞུ་ལེ། ཇུ་ལེ། ཨེ་རེ་ཤ་ཟེར་ཨོ་ཤེས། ཨིམ་ཏི་ཡཱས་ཀ་ཅོ་ལེ་ཏེའོ་མོལ་ལ་ཟེར་དང་ཚང་མའི་སང་སྔན་ལ་ང་ཏང་ University of Ladakh པོ་ལ། ཏེ་བོའི་དག་ས་ང་ཏང་ལ་དྭགས་སི་ནང་སོ་མ་ཞིག་ནོག་ལ། ད་ University of Ladakh གི་ཨེཌ་མི་ཤན་ནང་ང་ཏང་རེ་ཇིས་ཊྲེ་ཤན་ནི་ཚིར་ཀ་རུ་ནི་སྐོར་ལ་ཙ་པིག་ཞིག་ཀ་ས། ལ་དྭགས་ཡུ་ནི་ཝར་སི་ཊི་པོསྟ་གྲེ་ཇུ་ཨེ་ཤན་ཀོར་སི་ཞིག་ཁ་ཅིག་ཨིན་ཊྲོ་ཌིའུས་པ་ཕྱིན་ཅི་ན་བས། ཀ་ས། མ་ན་ཀོར་སི་མང་པོ་ཞིག་མེད། ཉུང་ཅིག་མཛད་དེ་ཡོད། ཀ་ས་ཀ་ས། ཨིན་ཊྲོ་ཌག་ཤན་ནི་ཕི་ཡ། འོ་དེ་ཨེཌ་མི་ཤན་ནི་པྲོ་སེས་པོ་ཤུ་རུ་སོང་སེ། ཀ་ས། 26 ཌི་སེམ་བར་ལ་ང་ཅིས་ཕང་ཤན་ཅིག་བཞག་སོད་པིན། ཀ་ས། དེ་ཀ་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་སཱབ་སྐྱོད་པིན་ཡ། ཀ་ས་ལེ། ཁོང་བས་ལ་དྭགས་ཡུ་ནི་ཝར་སི་ཊི་ཨོ་ཕི་ཤལ་ཝེབ་སའིཊ་པོ་ཨིན་ནོ་གུ་རེཊ་ཅོ་ཅུགས་པིན་ཅིག། འོ་ན་འོ་ན་འོ་ན། འོ་དེ་ན་མཉམ་པོ་ཨེཌ་མི་ཤན་ནི་པྲོ་སེས་པོ་རོལ་ཨའུཊ་ཅོ་ཅུགས་པིན་ཡ། ཀ་ས། པྲོས་པེག་ཊས་པོ་སང་པོའང་དེ་ཝི་སི་སཱབ་ན་སི་ཨི་སི་སཱབ། ཀ་ས། དོ་ན་ལེཕ་ཊེ་ནེནཊ་ག་ཝར་ནར་སཱབ་སུམ་ཀ་སང་དོ་ཚང་མ་ལོག་སེ་ཨན་ཝེལ་ཅོས་པིན། ཀ་ས། ཆ་ན་ང་ཅིས་ཝེབ་སའིཊ་པོ་གུ་རི་གང་ཡ་རང་ནོ་ཊི་ཕི་ཀེ་ཤན་པོ་བཏང་སོད་དེ། ཀ་ས་ལེ། ཨེབ་ལི་ཀེ་ཤན་ཕོརམ་པོ་ཌའུན་ལོཌ་ཅོ་ངེ་ཆོད་དེ། འོ་ན་འོ་ན་འོ་ན། པྲོས་པེག་ཊས་པོ་ལེན་ཅིན་ན་ཀ་ཏོ་དོ་ན་ཕོརམ་པོ་ཡང་བ་ཕི་ཟི་ཀ་ལི་ལེན་ཅིན་ན་ཀ་ཏོ་ཀ་རི་ཀུ་ལར་ཌི་གི་རི་ཀོ་ལེཇ་གུ་རི་ཀ་བཞག་སོད། འོ་དེ་གང་དེ་མི། འོ་ན་འོ་ན་ལེ། འོ་དེ་ཀ་ཨང་ཏེ་ཨེཌ་མི་ཤན་ཕོརམ་པོ་ལེན་ནེ་པེ་ནེ་ཏག་སེ་ཁྱེར་ཅེས་ཅིག་ན་གླེ་ཨེ་ཇི་ཨེམ་ཀོ་ལེཇ་ལའང་བོར་ཡོད་དེ། ཀ་ས་ཀ་ས། འོ་དེ་ཀ་ན་ཕོརམ་ལེན་མ་ཉན་ཅིན་ཀེན་ཌི་ཌེཊ་ཙམ་སེ་ན་ཡང་ཅང་པྲོབ་ལེམ་སོང་ཀ་ཏོ་ཆ་ན་ང་ཅི་ལ་དྭགས་ཡུ་ནི་ཝར་སི་ཊི་ཨོ་ཕིས་ཡོད། ཀ་ས། འདི་ཀ་ལེ་ཊེམ་པོ་ར་རི་ཨོ་ཕིས་ཙོགས་ཤིག་ཅོས་སོད་པས། ཀ་ས། འོ་དེ་ཀ་ཀེན་ཌི་ཌེཊ་སག་ཨེ་པྲོཆ་མ་ཉན་ཅིན། དག་ས་ང་ཏང་ཊེམ་པོ་ར་རི་ཨོ་ཕིས་པོ་ལེ་ཨ་ཀ་རུ་ཡོད་ནོག་ལེ། སིལཀ་རུཊ་རེསཊ་ཧའུས་ཡོད་དེ། ཀ་ས། ཊུ་རི་ཛམ་རི་སེབ་ཤན་སེན་ཊར་རི་བི་ཡང་ཀོམ་པི་ལེགས་སི་ནང་ཁོང་བིལ་ཌིང་ཅོས་པ། ཀ་ས། ཊུ་རི་ཛམ་ཌི་པཱརޓ་མེནཊ་ཁོ་རེ་ཡིན་ཙོགས་ཡ། ཀ་ས། འོ་དོ་ང་ཅང་ཨེ་ལོཊ་སོང་སོ་ཊེམ་པོ་ར་རི་ཨོ་ཕིས་ཤིག་ཕི། ཀ་ས། འོ་དེ་ནང་ཝི་སི་སཱབ་བང་བཞུགས་པ་དེ། འོ་ན་འོ་ན། དོ་ན་རེ་ཇིས་ཊྲེ་ཤན་པྲོ་སེས་སི་རང་ང་ས་ཏིས་དེ། འོ་ན་འོ་ན། རེ་ཇིས་ཊྲེ་ཤན་པོ་དུས་ཤི་ཅིན་ཟེར་བ་ན་ད་རེ་སོ་མ་ཨེཌ་མི་ཤན་ཨན་ཌར་གྲེ་ཇུ་ཨེཊ་ཀོར་སི་ཕི་སུས་ལེན་ཟེར་ན་ཡ་པི་ཇི་ཀོར་སི་ཕི་སུས་ལེན་ན། སོ་མ་འོ་ན་ཀ་ས། ཀ་ས། འོ་དོ་ལ་རེ་ཇིས་ཊར་ལ་དྭགས་ཡུ་ནི་ཝར་སི་ཊི་རེ་ཇིས་ཊྲེ་ཤན་ནམ་བར་ཐོབ་ཅིན། ཀ་ས་ཀ་ས། ད་ན་རྙིང་མ་ཁ་ནུན་ཀ་ཤི་མིར་ཡུ་ནི་ཝར་སི་ཊི་རེ་ཇིས་ཊྲེ་ཤན་ནམ་བར་ཁོ་རེ་ཌུ་ལེ་ནོ་དེ། ཀ་ས། ཁོང་ཀོ་ལེ་ལིག་སུམ་ཡ་ནུག་ཕེ་ཟ་ཨའུཊ་ཡིན་ནོག་ཡ། འོ་ན་འོ་ན། ཁོང་ཨ་འོ་དེ་རེ་ཇིས་ཊྲེ་ཤན་ནམ་བར་པོ་ལུ་ཤིན། འོ་ན་འོ་ན། ཁོང་དེ་ཁོ་རེ་ཀ་ཌུལ་ཅིན་ནོག་པར་ཏིང་ཚུགས་པ། ཀ་ས། ཀ་ས། ད་ང་ཏང་དག་ས་ང་ཏང་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ནང་ཁུ་ག་དག་ས་ད་ལོའི་ཚོད་པའི་ནང་ཁུ་ད་ལོའི་སེ་ཤན་པའི་ནང་ཁུ་ག་དེ་ནི་པི་ཇི་ཀོར་སི་ཀ་ཀ་སློབ་ཚན་གུན་སབ་ཇེཀ་གུན་ཡོད་དོ་ནོག་ལེ། པི་ཇི་ཀོར་སི་རང་ང་ཏང་ན་ལེ་ 31 ཨོག་ཊོ་བར་བ་སི་ན་ལ་ཀ་ཤི་མིར་ཡུ་ནི་ཝར་སི་ཊི་སེ་ཊི་ལའིཊ་ཀེམ་པས་གཉིས་ཡོད་པིན་དེ་ད་རུ་ཐོང་ན་ཁོམ་པོ་ཐང་ཀ་རི་ལ། འོ་ན་འོ་ན་སོང་། ཀ་ས། འོ་དོ་ན་ཨིན་ཊི་གྲེ་ཊེཌ་ཀོར་སི་ཞིག་མ་ན་བན་ཅིག་ཌུལ་ནི་པིན། ཀ་ས། སོང་ཨ་ཇུ། འོ་ན་འོ་ན། འོ་དོ་ཚང་མ་ང་ཅིས་ཀོན་ཝརཊ་ཅོས་སེ་ནོག་ཡ། དོ་ད་རེ་སོ་མ་ཨེཌ་མི་ཤན་འོ་དོ་ཚང་མ་པི་ཇི་ཅོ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 ་སེ་ནོག། ཀ་ས་ཀ་ས། འོ་དེ་ཨའི་ཊི་ཡང་ཡོད། བོ་ཊ་ནི་ཡང་ཡོད་པིན། རང་ཇི་ཨོ་ལོ་ཇི་ཡོད་པིན། ཊུ་རི་ཛམ་ཡོད་པིན། འོ་ན་ཊུ་རི་ཛམ་མེ་ནེཇ་མེནཊ་ཨིང་ལིཤ་ཚང་མ་ཡོད་པིན་པ། འོ་ན་འོ་ན། ད་ན་འོ་དོ་གང་མ་ང་ཅིས་ལེན་ནེ་ད་ན་ 31 ཨོག་ཊོ་བར་རི་སྟིང་ན་རི་ཨོར་ག་ནའི་ཛེ་ཤན་ཆ་ན་ད་ན་ཨེཌ་མི་ནིས་ཊྲེ་ཊིབ་ཀོན་ཊྲོལ་པོ་ང་ཏང་ལ་དྭགས་ཡུ་ནི་ཝར་སི་ཊི་ནང་ལོག་སེ་ནོག་པ། ཀ་ས། མ་སོང་། ད་ན་འོ་དོ་ནང་མཉམ་པོ་འོ་དེ་ཀོར་སི་སའིཌ་ལ་བཞག་སེ་འོ་དོ་ནང་མཉམ་པོ་ཡང་ཨེ་ཌི་ཤན་སོང་སེ་སོ་མ་ཀོར་སི་ཀ་ཏོ་ཇེ་སེ་རང་ལེ་ཁོ་རང་ཟོ་ལོ་ཇི་ཨིན་ཊྲོ་ཌིའུས་ཅོས་ནོག་ཡ། མེ་ཐེ་མེ་ཊིགས་ཡིན་ནོག། ཀོ་མར་སི་ཡིན་ནོག། ཀར་གིལ་ལ་རང་ཟེར་ན་ཀ་ཏོ་ཀེ་མིས་ཊྲི་ཡོད། ཨིང་ལིཤ་ཡོད། ཀ་ས། འདི་ཀོར་སི་ཚང་མ་ཊོ་ཊལ་ཀ་ཏོ་བཏང་ན་11 ཀོར་སི་ཞིག་ཡིན་ཏེ། ཀ་ས་ཀ་ས། སོང་པི་ཇི་ཀོར་སི་པི་ཇི་ཕི་ཡ། ཀ་ས། འོ་དོ་ཚང་མའི་ཕི་ཡ་ང་ཅིས་ཨེཌ་མི་ཤན་ནི་པྲོ་སེས་ཤུ་རུ་བ་སེན། ད་དག་ས་ཉེ་རང་མོལ་ལ་རག་ལ། ཀ་ས། པི་ཇི་ཀོར་སི་ནང་ནེ་སློབ་ཚན་སབ་ཇེཀ་ཁ་ཅིག་ང་ཏང་ལེ་ནང་ཡོད་དོ་ནོག་ལ། ཏེ་ནེ་དག་ས་ཨིང་ལིཤ་ནང་ཀོ་མར་སི་ཅིག་གཉིས་ཤིག་ང་ཏང་མང་པོ་ཞིག་ཀར་གིལ་ལ་ཡོད་དོ། ད་གལ་ཏེ་ཕྲུ་གུ་ལ་དྭགས་སི་ནང་ཀར་གིལ་པ་ཕྲུ་གུ་ཞིག་ང་ཏང་ཀོར་སི་ཅིག་ཀར་གིལ་ནང་མ་ཐོབ་ཁན་མོ་ལེ་ཡོང་དགོས་ཤེས་ཟེར། ཡ་ཏེ་ན་སོང་ལེ་པ་ཕྲུ་གུའང་ཀར་གིལ་ལ་ཆ་དགོས་ཤེས། ཆ་དགོས་ཤེས། ཀ་ས། ད་ནོ་དེ་ཕི་རང་དེ་སྤེ་ར་མ་ན་དེ་མོ་ཕིང་ཟེར་རེ་ཟེར་ན། ང་ཅི་ཨི་ར་ད་དེ་ཡོད་དེ་ན་ཨིན་ཊི་གྲེ་ཤན་པ་ཆས། ཀ་ས་ཀ་ས། ང་ཏེས་ཨོལ་ཨིན་ཌི་ཡ་ལེ་ཝེལ་ལི་ཀ་ཡང་ཌིས་ཊྲིག་མཉམ་པོ་སག་མཉམ་པོ་ཡང་སི་ཊེཊ་སག་མཉམ་པོ་ཨིན་ཊི་གྲེ་ཤན་ནི་སྤེ་ར་བཏང་བ་པིན་ན་ལ། ཀ་ས། ཏེ་འདུག་པ་ན་ནང་གོས་ལ་ལེ་ན་ཀོ་རི་ཁོ་རེ་རེ་ལ་ཀ་རི་ཁོ་རེ་ཨིན་ཊི་གྲེ་ཤན་ནི་པྲོབ་ལེམ་ཡོད་ཚུག། འོ་ན་འོ་ན་འོ་ན། ནོ་ང་ཏང་མ་ན་ཨན་ཌར་སི་ཊེན་ཌིང་འོ་དེ་ཡོད་དེ་རང་གྱུས་འདུག་ཚུག་ཡ། ཀ་ས། ཆ་ན་ཀོར་སི་ང་ཅིས་ཅོ་མ་པ་སིར་ཕ་ཨིང་ལིཤ་པོ་རང་ལེ་ཡང་ཡོད། ཀ་རི་ལ་ཡོད། ཀ་ས། ཅ་ཟན་དང་ཁ་ཅིག་ཡང་ཊེག་ནི་ཀལ་པྲོབ་ལེམ་ཀ་ཏེ་འདུག་པིན། ལེ་ཀིན་ཡང་ཏོང་པ་ཏོ་དེ་ཨིང་ལིཤ་ཁོ་རེ་ནོ་ཀེན་ཌི་ཌེཊ་མ་ན་མ་མང་ཅིན་ཕེ་ཝ་རིཊ་སབ་ཇེཀ་ཨིན་ཏེ། ཨིན་ནོག། པི་ཇི་བི་ཕི་ཡ། ཨིན་ནོག། སོང་ལེ་ཀིན་ཡང་ཀོར་སི་ཨིན་གང་མ་ཡང་གང་མ་སོ་སོ་ཡོད། འོ་ན་འོ་ན། དོ་ཤི་ཤིན་ཟེར་བ་ན་ལེ་ན་ལེ་ཡོད་ཁན་སི་ཊུ་ཌེནཊ་ཨ་གར་ཀ་ཏོ་ཀེ་མིས་ཊྲི་ཀ་ཏོ་ལེན་ཅིན་ན་ཁོང་པི་ཇི་བི་ཕི་ཡ་ཀར་གིལ་ལ་ཆ་ཆ། ཀར་གིལ་ལ་ཧོས་ཊེལ་ལ་འདུག་ཆ། ཀར་གིལ་ལ་ཧོས་ཊེལ་ལ་ཡང་སི་ཊུ་ཌེནཊ་སག་མིགས་ཨབ་ཆ་ཆ་ཕི་ལོག་པང་ཡོང་ཅིན་ནོག། དོ་ན་ཀར་གིལ་ལི་སི་ཊུ་ཌེནཊ་ཡོད་ཁན་ཡང་པོ་ཨིན་ཊི་གྲེ་ཤན་དོ་ཙོགས་ལ་ཤེས་ཤིན་ཏེ། འོ་ན་འོ་ན། དེ་ན་ཙོགས་ལ་ཀར་གིལ་ལ་པང་ཟོ་ལོ་ཇི་ཅོ་ཅིན་ན་ཀ་ཏོ་ཀོ་མར་སི་ཡང་ནོ་པི་ཇི་བ་ཅིན་ན་ཁོང་སག་དི་རི་ཡོང་སེ་དི་རི་ཀེམ་པས་ སེ་ཡང་འདུག་སེ། ཅིག་པ་སེ་སའོ་ཟེར་ཤེས། ཅང་ཀ་ཏོ་ཅང་པྲོབ་ལེམ་ཡོད་ན་ང་ཏེས་མ་ན་ཁོང་ས་ཀམ་ཕོར་ཊེ་བལ་ཅོ་ཅིན་ཅང་པྲོབ་ལེམ་ཡོད་ན་ཨེཌ་མི་ནིས་ཊྲེ་ཤན་དེ་ཁོ་རེ་ག་འདུག་སེ་དེ། ཀ་ས། དེ་དག་ས་སྔན་ལ་ཨིན་ཊི་གྲེ་ཊེཌ་ཀོར་སི་ཟེར་བིག་ཞིག་མོལ་ལ་རག་པ་དེ་སྐོར་ལ་ཙེག་ཞིག་མོལ་ལ་ཟེར་ན། ཨོ་ལེ། ཨིན་ཊི་གྲེ་ཊེཌ་ཀོར་སི་ཟེར་ན་དེ་ཀོན་སེབ་པོ་དེ་ཙོགས་ཤིག་འདུག་པ། ཀ་ཤི་མིར་ཡུ་ནི་ཝར་སི་ཊི་སེ་ཊེ་ལའིཊ་ཀེམ་པས་ཉིས་ཀ་དེ་ཀ་ཅོས་ཟེར་ན་ལེ་ཀར་གིལ་ཉིས་ཀ་ཅོས་ཟེར་ན། དེ་ཟེར་ན་PG ཀོར་སི་མ་ན་མ་བཞག་པ་ཡ། སི་དཱ་ཨིན་ཊི་གྲེ་ཊེཌ་ཀོར་སི་ཅོས་པིན་ཚུགས། ད་ན་ཨིན་ཊི་གྲེ་ཊེཌ་ཟེར་བ་ནི་ཅི་ཞིག་ཟེར་བ་ན་ཀ་ལཱས་ 12 རྒྱབ་ན་ཡུ་ནི་ཝར་སི་ཊི་ཨེཌ་མི་ཤན་ལེན་ཅེས། འོ་ན་འོ་ན་ལེ། 3 སཱལ་ལི་ཨིན་ཊི་གྲེ་ཊེཌ་ཀོར་སི་ཡོང་འདུག། འོ་དེ་རྒྱབ་ན་དེ་ 5 སཱལ་ལི་ཨིན་ཊི་གྲེ་ཊེཌ་ཀོར་སི་ཡོང་འདུག། 3 སཱལ་ལི་ཨན་ཌར་གྲེ་ཇུ་ཨེཊ་ལེ་ཝེལ་ལི་ཀོར་སི་པོ། འོ་དེ་རྒྱབ་ན་འོ་དེ་སྟིང་ན་ཡང་ 2 སཱལ་ལི་ཀོར་སི་ཅོ་བ་ཅིན། འོ་དོ་ལ་PG ལེ་ཝེལ་ལི་ཀ་ས་འོག་ཏང་ཅིན་ཚུགས་པས། ཀ་ས། ཀམ་པི་ལིཊ་ 5 སཱལ། ཀ་ས། དེ་ཡང་ཡུ་ནི་ཝར་སི་ཊི་ཀེམ་པས་ནང་འདུག་སེ་འོ་དེ་ན་སིལ་ཅེས། ཀ་ས་ཀ་ས། ད་ན་ད་རེ་ང་ཏེ་ཅི་བ་ཟེར་བ་ན་སྔན་ལ་ན་PG ཨིན་ཊི་གྲེ་ཊེཌ་ཀོར་སི་ཁ་ཅིག་ཡོད་ན་སེ་ཊེ་ལའིཊ་ཀེམ་པས་ཉིས་ཀ་ཡོད་ཁན་ནོན། ཀ་ས། འོ་དོན་ཀོན་ཊི་ནིའུ་ཡིན་ཇག་ཅེ་ན། ཀ་ས། འོ་དོན་ལ་སོ་མ་ཨེཌ་མི་ཤན་ཏང་ཅེ་མེན། འོ་ལེ་འོ་ལེ་འོ་ལེ། འོ་དེ་ IT ཡོད་དེ་ཇེ་སེ་མ་ལེ་ཇེ་ཀར་གིལ་འོ་དེ། འོ་ན་འོ་ན་ལེ། འོ་དེ་ནི་སོ་མ་ཨེཌ་མི་ཤན་ཏང་ན་ཀ་ཏོ་སི་རིཕ་PG ཡང་ཅོ་ཅེ་ན་ཀོན་ཝརཊ་སོང་སེ་ནོག་པ། འོ་ན་འོ་ན། མ་ཤོད་ད། འོ་ན། ད་ནི་དེ་སྟིང་ན་ཅི་སོང་སེ་ཟེར་བ་ན་ཨིན་ཊི་གྲེ་ཊེཌ་ཀོར་སི་ད་ཅིག་མང་པོ་ཡོད་པ་ན་སེ་ཊེ་ལའིཊ་ཀེམ་པས་ཁོ་རེ་ནོག། ང་ཚེ་ཡང་སོ་མ་ཨིན་ཊྲོ་ཌིའུས་མ་བོས་སེ་ན། འོ་ན་འོ་ན་ལེ། ཉིས་ཙ་ཞག་སོ་ད། ལེ་ཡ་ཅིག་ཅིག་དོ་ཨི་ཀོ་ནོ་མིགས་ཨིན། འོ་ན་འོ་ན་ལེ། ལེ་དོ་ལེ་ཌིག་རི་ཀོ་ལེཇ་ཡང་སྐུལ་ཅི་ནོག་ཡ། ཀར་གིལ་ལོ་ཅིག་ཅིག་ཞག་སོ་ཨི་ཀོ་ནོ་མིགས། དོ་ཀར་གིལ་ལོ་ཌིག་རི་ཀོ་ལེཇ་ཡང། ཌིག་རི་ཀོ་ལེཇ་ཨིན་ཊི་གྲེ་ཊེཌ་ཀོར་སི་ཞག་ཤ། དོ་ན་ཡུ་ནི་ཝར་སི་ཊི་ལེ་ཝེལ་ལི་ཀ་སི་རིཕ་PG ཀོར་སི་ཞག་ཤ། ཀ་ས། ཀ་ས། ཀ་ཅོ་ཨིམ་ཏི་ཡཱས་ལེ་ཏེའོ་མོལ་ལ་ཟེར་ད་ང་ཏང་དག་ས་སྔན་མེ་ང་ཏང་བུད་ཁན་ནི་ལ་དྭགས་སི་ནང་ཁུ་ག་མི་མང་སེ་ང་ཏང་གཞོན་ནུ་ཙམ་ཞིག་སློབ་ཕྲུག་ཙམ་ཞིག་མཐོ་རིམ་སློབ་གྲྭ་སློབ་སྦྱོང་ཅོ་ཆ་ལ་ཕི་ལོག་གི་ཡུལ་ལ་ཆ་བ་སོང་ལེ། ད་ང་ཏང་རང་སྒོ་མདུན་ལ་ང་ཏང་ཡུ་ནི་ཝར་སི་ཊི་ལེབ་བ་ཅིག་ནང་མཉམ་པོ་ད་ཨི་དཀའ་ངལ་བར་དོ་གུན་སེལ་ཏེ་མ་ནོག་ཏེ་ཀ་ཟུག་ཞིག་མོལ་ལེ་ན། ཡིན་ནོག་མ་རྒྱལ་ལ་སོ་སོ་ང་ཏང་ན་སོ་སོ་ཅན་ནི་ན། ཀ་ས། ང་ཏི་མ་ན་སྒོ་ཐེམ་པི་ཀ་རང་ཡུ་ནི་ཝར་སི་ཊི་ལེབ་བ་དེ་ཙོགས་ཤིག་བསམ་པའི་ཀ་མེད་པིན། ད་ལ་ཉེ་ལམ་ཅང་མ་ཐོབ་མིན་མ་ན་སོང་། ཆ་ན་དེ་ཡུ་ན་མ་ན་རྡེ་མོ་སོང་། ཀ་ས། དོ་ན་དེ་རི་ཨོར་ག་ནའི་ཟེ་ཤན་ཆ་ཁན་པོ་ང་ཏང་རྡེ་མོ་སོང་ཅི་ཟེར་ན། དེ་ཡུ་ནི་ཝར་སི་ཊི་ཀེམ་པས་ཉིས་ཀ་ང་ཏང་བ་ན་མ་ན་ཡ་ཐོབ་སྟེ། འོ་ན་འོ་ན། མེ་ན་ང་ཏང་ཅང་བིལ་ཌིང་རྩིག་པའི་ཕི་ཡང་བསམ་པ་མང་པོ་ཏང་མ་རུ་ཤོད་པིན། ཡིན་ནོག་འོ་ན། མ་ཤོད་ད། ཀ་ས། མ་ན་དོ་ན་དེ་བིལ་ཌིང་མ་མ་རྡེ་མོ་ཅོས་ཤུག་ད་རུ་ཐང་ཁོ་མ་ཐང་ཉིས་ཀ་ཡ། ཀ་ས་ཀ་ས། རྒྱལ་ལ་བ་སེ་དེ་སྤེས་པོ་སྟེ་མལ་བ་ཆ་ཡིན་ན། ཀ་ས། ད་ན་ང་ཟེར་ན་ཡང་སྤེ་ར་ཟེར་ཏེ་ཙམ་ཞིག་ཤ་ན་དང་སུ་པེག་ཡུ་ནི་ཝར་སི་ཊི་ལེ་ཝེལ་ལི་ཨེ་ཇུ་ཀེ་ཤན་ཡིན་མིན་ན་དེ་ཕི་ཡང་དེ་ལེ་ཀར་གིལ་ཉིས་ཀ་ན་པེ་རེནཊས་ས་ཕྲུན་གང་མ་ཕིས་ཏ་ཀལ་པ་ཤོད་ཚུགས་ཕི་ལོག་ག། ཀ་ས། འོ་ན་འོ་ན་འོ་ན། ཆ་ན་ཌྲེན་པོ་ན་རི་སོརས་པོ་ན་ཌྲེན་སོང་། ཀ་ས། ཕི་ལོག་ག་སོང་ང་དེ་པེ་ནི་ཚང་མ། འོ་ན་འོ་ན། དོ་ན་ང་ཏི་ཨེ་ཇུ་ཀེ་ཤན་ནི་ཀོ་ལི་ཊི་ཡང་ཁ་ཤིག་ཧའི་ཡར་ཨེ་ཇུ་ཀེ་ཤན་ནི་ཀོ་ལི་ཊི་ཡང་ཁ་ཤིག་མེན་ཊེན་ལུས་སེ་མེད་ཚུགས་པ། ཡིན་ནོག། པྲོབ་ལེམ་མ་ན་མང་པོ་ཆ་ཚུགས་ཡིན་ནོག། ཨ་ཏ་མ་ཆར་གོས། རྒུན་ལ་ཇ་ས་མེན་ག་ཊི་ཀེཊ་ཏང་སེ་ཆར་གོས། ཀ་ས། ཊི་ཀེཊ་ལེན་ནི་ཆར་གོས། དེར་རྒྱབ་ན་ཡང་ན་ཊུ་ཡི་ཀ་ན་ཙམ་ཙེ་ཨེགས་པེག་ཊེ་ཤན་ཡོད་ད་ཙེ་མ་བིང་མ་ཚུགས། ཀ་ས། ཆ་ལེ་ཀིན་ཨེགས་པོ་ཇར་པོ་ཐོབ་ཚུགས་པ། ཡིན་ནོག། ཡིན་ཧིན་དུ་སྟཱན་ནི་མ་ན་ཀོ་ན་ཀོ་ན་ག་མ་ལེབ་སོ་དེ་ང་ཏི་ལ་དྭགས་ཤིག་ཙམ་ཚོད་ན། འོ་ན་འོ་ན། ཕིར་བི་ང་ཏང་དུ་ཡོད་པ་ཡ། དུ་ཡོང་ཟེར་མེན་ཀི་ཨེ་ཕོརཌ་ནཧིང་ཀར་སཀྟེ་ཨོར་ནཧིང་ཇ་སཀྟེ། འོ་ན་འོ་ན། ལེ་ཀིན་ང་ཏང་པེ་ནེ་མང་པོ་ཡོད་ཁན་ནང་ཁོང་སང་པྲེ་ཕར་བ་ཅིག་ནས་ལ་དྭགས་ཁོ་རང་ཀ་ཏོ་ང་ཏང་ཡུ་ནི་ཝར་སི་ཊི་ཡོད་ན་ཕྲུ་གུན་ཕིས་ཏ་མ་ཀལ་བ་དི་ཀ་བ་ཅིག་དི་ཀ་བཞག་སེ་དེ་ཁོ་རི་ཀ་པོསཊ་གྲེ་ཇུ་ཨེ་ཤན་ཅོ་ཅུག་ཅེས། ལེ་ཀིན་ཡང་ན་ང་ཏང་ཀོ་ལི་ཊི་ང་ཅེས་མེན་ཊེན་བ་ཅིན། ཀ་ས། जो क्वालिटी वहाँ आपको मिलेगी, कोशिश होगी वो मिले या उससे ज़्यादा भी हम इम्प्रूव करके higher education provide करें। སོང་། དོ་ན་ཡང་ན་ཀ་ཏོ་ཙམ་ཙེ་ཆ་ན་ཨ་གར་ཀ་ཏོ་རི་སོརས་ཌྲེན་ཆེན་ཡོད་ན་འོ་དེ་པེ་ནེ་ཡང་མ་ཚ་ཆ་ཨིསྟེ་མལ་བ་ཡིན། མ་ཤེས་ད། ཏོ་མ་ཚ་ང་ཏང་ཐོ་རེ་ང་ཏང་ལ་དྭགས་སི་ང་ཏང་ཡུ་ནི་ཝར་སི་ཊི་ཨོཕ་ལ་དྭགས་པོ་ང་ཏང་མིང་ཅན་ཆ་ཅིག་ནང་མཉམ་པོ་ད་ང་ཏང་རང་ཕྲུ་གུ་མན་པ་ཕི་ལོག་ནས་ཡང་ཐོ་རེ་ཡོང་ཅེས་སི་ང་ཏང་རེ་བ་མ་ནོག། མ་ན་ཨིན་ཊི་གྲེ་ཤན་ཁོ་རི་ཀོན་སེབ་པོ་དེ་ཡོད་ནོག་པ། འོ་ན་འོ་ན་ལེ། ཕི་ལོག་ན་ལ་དྭགས་ཁོ་རི་ན་ཕི་ལོག་ན་ཡོང་ཅེས། ཁོ་རང་ན་ཕོ་རེན་སི་ཊུ་ཌེནཊ་ཚང་མ་ཡོང་ཅེས། ཨེགས་ཅེན་ཇི་པྲོ་གྲམ་ཆེ་ཤིན་ང་ཅེས་ཡུ་ནི་ཝར་སི་ཊི་ཙམ་ཙེ་ན་ཨིན་ཌི་ཡ་ཁོ་རི་མེན་མ་དུ་ནི་ཡ་བྷ་རི་ཨིང་ལེནཌ་ལེ་ཡོད་ན་US ལེ་ཡོད་ན་ཁོང་ས་ཀན་པོ་ཨེ་ནི་ཅོ་ཅི་ནོག་པ། ཀ་ས། ཡང་ཅང་ཀོ་ལ་བོ་རེ་ཤན་ཅོ་ཀོ་ཤིཤ་བ་ཅེ་ཨེགས་ཅེན་ཇི་པྲོ་གྲམ་ཅོ་ཅེས། ཁོང་སི་ཊུ་ཌེནཊ་ང་ཏི་འདི་ཀ་ཡོང་ཅེས་ལ་དྭགས་ཡུ་ནི་ཝར་སི་ཊི། ང་ཏི་ལ་དྭགས་ཡུ་ནི་ཝར་སི་ཊི་སི་ཊུ་ཌེནཊ་ས་ཕི་ལོག་ཆ་ཅེས། ཀ་ས། ཨིམ་ཏི་ཡཱས་ཀ་ཅོ་ལེ་ཏེའོ་མོལ་ལ་ཟེར་ན་ང་ཏང་ཀོ་མོན་ཨེན་ཊྲེན་སི་ཊེསྟ་པོ་ཅིག་ང་ཏང་སྤེ་ར་ན་ཨོ་ལེ། ང་ཅི་ཙོགས་སང་འགྲུལ་འདུག་པ་ལ། ཀ་ས། ང་ཡོང་ཅེས་ཅན་ནེ་ཐོ་རེ་ང་ཏང་ཀོ་མོན་ཨེན་ཊྲེན་སི་ཊེསྟ་པོ་དེ་རེ་ཀ་ཟུག་ཤེས་ཆ་ཅེས་ནོག་པ་ཡ། པྲོ་སྤེག་ཊས་ནང་དོན་ཀུན་ལ། པྲོ་སྤེག་ཊས་པོ་ང་ཅི་ལོན་ཆ་ཅེས་ནེ་དེ་ཅག་LG སར་བིས་བས་ཏེ། པྲོ་སྤེག་ཊས་ན་པྲོ་སྤེག་ཊས་སི་ནང་ཁོ་ཨེཌ་མི་ཤན་ཕོརམ་པོ། ཀ་ས། འོ་དེ་ཌིག་རི་ཀོ་ལེཇ་ལེ་ནེ་ཀར་གིལ་ཉིས་ཀ་ཐོབ་ཆ་ཟེར་ད། ཨོ་ལེ། སི་ཊུ་ཌེནཊ་ས་བ་སོང་ཅང་པྲོབ་ལེམ་ཆ་ན། འོ་ན་འོ་ན། ང་ཅང་ཨོ་ཕིས་ལ་ཨེ་པྲོཆ་ཅོ་ཡིན་ཅི་ནོག། འོ་ན་འོ་ན། ཀ་ས། ཀ་ས། ད་ན་ཕེབ་རུ་རི་ཨེནཌ་ཙོགས་ཤིག་ང་ཅེས་ཡིན་ན་མལ་ཚ་མལ་ཚེ་ཀ་ཡ་ཇ་ག་ཁ་ཅིག་ག་འོ་ན་འོ་ན། ཨེན་ཊྲེན་སི་ཊེསྟ་ཏང་ཅིན་ཡིན་ན། ཀ་ས། ཁ་ཆུལ་ཁོ་རང་བཞག་ཅིན་ན་ཇམ་མུ་བཞག་ཅིན། ཀ་ས། ཀར་གིལ་བཞག་ཅིན་ལེ་ཨེག་ཛམ་སེན་ཊར་བཞག་ཅིན། འོ་ན་འོ་ན། ཁ་ཆུལ་ན་ད་ན་ཀོན་ཌི་ཤན་ཅིག་དུ་ཡོད་པ། ཀེན་ཌི་ཌེ་ཊ་མ་ན་མ་ཉུང་ཅིག་ཡོང་ན་ཀ་ཏོ་དེ་ཀ་མི་བཞག་ཅེས་སེན་ཊར། འོ་ན་འོ་ན་ལེ། མ་ན་བན་ཅིག་ཀ་ཏོ་འོ་ན་དེ་ཀ་སེན་ཊར་བཞག་ཅེས། ཀ་ས། ཀ་ས། དོ་ན་ཡང་རང་ཕི་རི་ཨེནཌ་ཕེར་མ་ན་དེ་མོ་ཞིག་ཡིན་ན་དེ་ན་ཨོབ་ཇེག་ཊིབ་ཊའིབ་འོ་ན་འོ་ན་ལེ། ཨེན་ཊྲེན་སི་ཊེསྟ་ཡོད། ད་ན་ཀ་ས། PG བ་ཅ་ཡིན་བ་ཅ་སྐོར་དེ་ཡིན་ན། འོ་དེ་ཕི་ཡ་ན་སྤེ་ཤ་ལའི་ཟེ་ཤན་ཅིག་ཙ་པིག་ཅར་གོ་ཤེས་དེ། ཀ་ས། དེ་ཕི་ཡ་སེག་ཤན་གསུམ་བཞག་སོ་དེ་ན་དེ་ནི་ ཀོ་ཤན་པེ་པར་པེ། འོ་ན་འོ་ན། སེག་ཤན་གཉིས་ཇེ་ནེ་རལ་ཇེ་ནེ་རལ་ཅིག་ཅིག་དོ་ན་ཉམ་པོ་ཨིང་ལིཤ་ཅིག་ཅིག། ཀ་ས། དོ་ན་ཉམ་པོ་ཨ་ཁི་རི་ཀ་རང་སབ་ཇེཀ་སྤེ་སི་ཕིག་ཅག་ས་པེ། ཀ་ས། ཀ་ས། ཏེ་ནེ་ང་ཏང་དག་ས་ང་ཏང་ཡུ་ནི་ཝར་སི་ཊི་བོ་ལ་དྭགས་ཀྱི་ཨེཌ་མི་ནི་སི་ཊྲེ་ཊིབ་ཧེཌ་ཀོར་ཊར་སི་བ་ལ། ཨོ་ལེ། ཏེ་བོ་ང་ཏང་དག་ས་ལེ་ནང་ཀར་གིལ་གཉིས་སེ་ནོག་པ། ཀ་ས། ཏེ་བོ་ཀ་ཟུག་ཤེས་ཏེ་བོ་སྐོར་ལ། བིལ་ཀུལ་བིལ་ཀུལ། ང་ཏེ་ཝའིས་ཅན་སི་ལར་སི་ཕུན་ཚོགས་སཱབ། Former Chief Secretary of J&K, जिनको तारीफ की कोई ज़रूरत नहीं है। ཀ་ས། ཁོང་མ་ན་སར་ཁོ་རང་མ་ན་པར་ཊི་ཀུ་ལར་བཞུགས་སེ་དེ། འོ་ན་ལེ། ཀི་ང་ཏང་དོ་ན་ང་ཏི་ཁུ་རི་པུ་ར་ཨན་ཌར་སི་ཊེན་ཌིང་ཌི་སི་ཞན་ཅིག་ཨིན། ལེ་ཀར་གིལ་གཉིས་ཀ་ཨེཌ་མི་ནི་སི་ཊྲེ་ཊིབ་ཧེཌ་ཀོར་ཊར་པར་མ་ནེནཊ་ཅོ་ཅེས། ཀ་ས། ལེ་ཁོ་རང་ཅང་རང་མེ་ལོང་ཐང་ས་ཁྱད་ཐོབ་སོ་ཅི་ན་བས། ཀ་ས། ཀར་གིལ་ཁོ་རང་ཧིལ་ཀའུན་སིལ་ན་ཌིས་ཊ੍రిక్ట్་ཨེཌ་མི་ནི་སི་ཊྲེ་ཤན་གཉིས་ཀ་པར་ཊི་ཀུ་ལར་ཡོད། ཀ་ས། ཁོང་མ་ན་ཀོན་སི་ཌ་རེ་ཤན་བོར་ཡོད་དེ། བ་ས་ཁྱད་ཀར་གིལ་ལོང་ཐོབ་ཅོ་དེ། ཇ་ག་གཉིས་ཀའི་ཀ་མ་ཚང་གཉིས་ཀའི་ཀ་ཨེཌ་མི་ནི་སི་ཊྲེ་ཊིབ་ཧེཌ་ཀོར་ཊར་ཅོ་ཅེས་ཨིན་ནོག། ཀ་ས། DPR བ་གེ་ར་ཅོ་མ་ན་པྲོ་སེས་ཡོང་པས། ཀ་ས། མ་ན་ཨེཌ་ཝན་སི་ལེ་ཝལ་ལེབ་སེ་དོ། ཆ་ན་ཀར་གིལ་ལ་ས་ཁྱད་ཐོབ་པ་ཅིག་གོ་དོ་དེ་ཁོ་རང་ཌི་ཛའིན་ཅིག་ཅིག་ཡོད་དེ། ཀ་ས། ཇ་ག་གཉིས་མ་ཚང་གཉིས་ཀའི་ཀ་ཌི་ཛའིན་ཅིག་ཅིག་ཅོ་ཅེས། ཀ་ས། ཡོད་མ་ན་ཆེན་མོ་ཞུ་ཅེས་ན། ང་ལ་ང་ཅང་ཡུ་ནི་ཝར་སི་ཊི་ཁོ་རི་ཀེམ་པས་ཅོ་ཕི་ཡ་རང་དེ་འདྲ་ཡོད་པིན། ཡ་རང་པླན་ཅོ་ཡོད་པིན་ཡ། ལེ་ཀིན་ད་རེ་ཅོ་དགོས་ཤེས་མི་འདུག། ཀེམ་པས་གཉིས་བ་ན་བ་ན་ཐོབ་སྟེ། ཡ་རང་བིལ་ཌིང་གཉིས་ཀ། ད་རེ་སི་རིཕ་ཨེཌ་མི་ནི་སི་ཊྲེ་ཊིབ་ཀོར་ཊར་ཧེཌ་ཀོར་ཊར་ལེ་ཀར་གིལ་གཉིས་ཀ་ཅོ་ཅེས་ནོག། འོ་ལེ་འོ་ལེ། ཀ་ས། དག་ས་ཉེ་རང་ཏེ་མོལ་ལ་མཛད་ད་མ་ད་མེ་ལོང་ཐང་ང་ལ་ལེ། འོ་ལེ། སྤྱི་ཚོགས་སི་ན་ཏུག་སྤེ་ར་ཞང་འགྲོ་ལུག་ཡ་ལེ། ཀ་ས། ང་ཏང་ལེ་ནང་ཀུ་ག་དག་ས་ད་རུ་ཐང་ཡུ་ནི་ཝར་སི་ཊི་བོ་ང་ཏང་མེ་ལོང་ཐང་ཡ་ཀ་ཨ་ཆ་ཨ་ཆ། ཁྱོང་ཅེས་སེ་ཏུག་སྤེ་ར་ཞིག་ཡོད་དང་ཏེ་སྐོར་ལ་ཉེ་རང་ཅི་མོལ་ལེ། འོ་དོ་མ་ན་ཉན་ཆ་མེད་ཅེ་ན་བས་ཅི་ཟེར་ན་མེ་ལོང་ཐང་ཏིས་གང་ལ་སྤྱི་ཚོགས་ས་ཁྱད་ཐོབ་ཅེ་ཡ། ཀ་ས། ཡུ་ནི་ཝར་སི་ཊི་པུ་ར་ཀེམ་པས་ཅོ་ཕི་མ་ན་བན་ཅིར་གོ་ཤེས་ན་རང་ས་ཁྱད། ཀ་ས་ཀ་ས། ཨ་ཀ་མེ་ལོང་ཐང་དེ་ན་ད་རུ་ཐང་ཁོ་རང་ཟེར་བ་ན་700་800་ཀ་ན་ས་ཁྱད་ཐོབ་ཅེ་ན། འོ་ན་འོ་ན་འོ། འོ་དེ་ཡང་ཨེགས་པེན་ཤན་ནི་ཕི་ཡང་སྐོབ་མང་པོ་འདུག་པས། ཀ་ས། ཆ་ན་ཡ་རང་དེ་ཀ་ཨ་ཀ་ཀེམ་པས་པོ་བཞག་ས་ཡ། དེ་ཀ་ཡང་སོ་མ་ཀེམ་པས་ཅོ་ཕི་མ་ན་ཕའི་ད་མེད་པ་ཏིག། འོ་ན་འོ་ན་འོ་ན། ཁར་ཆ་མ་ན་པང་མོ་ཤེས་པེ་ན་མ་མོར་གོས། ཀ་ས། དོ་ད་རེ་མ་ན་ཕི་ཟི་བལ་མེད་ཡ། དོར་གོ་ཅོར་གོ་ཤང་མེད་པ། འོ་ན་འོ་ན། ཨ་ཁོ་རེ་ཀ་བུར་ཅིན། ཀ་ས། ཀ་ས། དེ་ཟུག་སྤེ། ཀ་ས། དེ་ནས་ཡང་ང་ཏང་དག་ས་ཉེ་རང་ཝེབ་སའིཊ་སྐོར་ལ་མོལ་ལ་ལ། ཨ་ལེ། ལ་དྭགས་སི་University of Ladakh བ་ལ། ཀ་ས། གཙུག་ལག་ང་ཏང་ལ་དྭགས་སི་ང་ཏང་རང་སྐད་དེ་ནང་ཀུ་གཙུག་ལག་སློབ་གཉེར་ཁང་ཞུ་རུག་པ། ཨ་ཆ། དེ་ནས་ལ་དྭགས་University of Ladakh པོ་མིང་ཅན་ཆ་ལ་ང་ཏང་ཝེབ་སའིཊ་པོ་ཙམ་ཞིག་ང་ཏང་སྐོལ་དགོས་ཤེས་པོ་ཙམ་ཞིག་ཁག་ཅན་མ་ནོག་དེ་མོལ་ལ་ཟེར། མ་ན་ཁག་ཅན་ཆེ་ཆེན་ཅི་ན་དེ་ན་མ་ན་དུན་ཡ་བྷ་རི་དེ་ན་ཙམ་ཞིག་མ་ན་ག་ཀོ་ནེ་འདུག་སོད་ན་དེ་ཀ་ན་ཨིན་ཊར་ནེཊ་ཀ་ཏེ་ཡོད་ན་དེ་ཀ་མ་ན་ཨེག་སེས་བ་ཉན་དེ་དེ་ཀ་འདུག་སེ་ཨེབ་ལི་ཀེ་ཤན་ཕོམས་གང་མ་ཡིན་ཅི་ན་ཡ་ཡུ་ནི་ཝར་སི་ཊི་ཙམ་ཞིག་ཨིན་ཕོར་མེ་ཤན་ཡོད་ན་རྒོས་ན་ཡ་རྒོས་ན་འོ་དོ་ཨེག་སེས་བ་ཉན་དེ་སེ་ད། ཀ་ས། ད་རེ་ན་ཀར་གིལ་ལོ་ཨིན་ཊར་ནེཊ་ཕུ་རེ་བཏང་བ་ན་ཨེག་སེས་བ་ཉན་ཤེས་ཤེས། ད་དེ་བས་ཕི་ང་ཏང་དག་ས་ཝེབ་སའིཊ་པོ་ང་ཏང་སྐོལ་ལ་ལ། ཀ་ས། ཨོན་ལའིན་ཨེཌ་མི་ཤན་ནི་ཟེར་ཀ་བོ་ང་ཏང་འགྲོ་ཐུབ་པ་ལ། བིལ་ཀུལ། ཀ་ས། ཀ་ས་ཀ་ས། ཨོན་ལའིན་ཨེཌ་མི་ཤན་ཁོ་རང་པྲོ་སེས་པོ་ཌའུན་ལོཌ་ཅོས་སེ་ན་བེངཀ་གི་པེ་མེནཊ་ཕིས་ཅ་ལན་པོ་མཉམ་པོ་བཏང་སེ་ན་ཡང་རང་ཨབ་ལོཌ་ཅོ་ཉན་ཅིན། འོ་ན་འོ་ན། རང་སྤེ་སི་ཕིག་དེ་ན་ཨེཌ་མིཊ་ཀཱརཌ་དང་མཉམ་པོ་ཐོབ་ཅིན་ཅིན་ན། ང་ཏང་བུད་ཀ་ནི་ལ་དྭགས་སི་ནང་ཀུ་ག་དཀའ་ངལ་བོར་དོ་ཏེ་ཡོད་པ། ཡུ་ནི་ཝར་སི་ཊི་ཀ་ཤི་མིར་ཡུ་ནི་ཝར་སི་ཊི་ཨན་ཌར་ལ་ང་ཏང་ཨེག་ཛམས་གུན་ཊའིམ་མེ་ཀ་མི་ཆ་ཅེས། རི་ཛལཊ་མི་བིང་ཅེས་ལ་ཁྲུང་ལ་མ་དཀའ་ངལ་བོར་ད་ང་ཏང་དུན་ལ་ཡུ་ནི་ཝར་སི་ཊི་ལེབ་པ་སང་ཏེ་བོ་པྲོབ་ལེམ་བོ་ང་ཏང་མེད་ཁན་སོང་དུ་ནོག། ད་མ་ནེ་ཆ་ཅིན་ཅང་ཤེས་མི་ཅིན་ང་ཅེས་མ་ནེ་རང་ཕིགསཌ་ཨེ་ཀ་ཌེ་མིག་ཀ་ལེན་ཌར་ཅོས་སོ་དེ། ཀ་ས། དོ་ན་དེ་ཁོ་རེ་མ་ནེ་སི་ཊྲིཀ་ལི་ཕོ་ལོ་ཅོ་ཅེས་ནོག། འོ་ན་འོ་ན། ང་ལ་ང་རང་ཨེཌ་མི་ནི་སི་ཊྲེ་ཤན་ཡོད་པིན་ང་ལ། ཀ་ས། ང་ཏང་ཚོ་རེ་ཚུགས་ཕྲུ་གུ་ཡོང་སེ་ང་ཏང་ཟེར་རེ་ཚུགས་པས་ཁོང་མ་ནེ་པྲོ་ཊེསཊ་སང་ཅོས། འོ་ན་འོ་ན། མ་ཚ་ཁ་ཅི་ཡ་ཀར་གིལ་ཁོ་རང་བ་ཅོ་ན་ཡ། ཀ་ས། ད་ན་རང་ཡུ་ནི་ཝར་སི་ཊི་ཀ་ཤི་མིར་ཡུ་ནི་ཝར་སི་ཊི་རང་ཀ་ཤི་མིར་ཁོ་རང་ཡོད་པ་ན། ཀ་ཤི་མིར་ཌིས་ཊྲིཀ་ཁ་ཅིག་ཡང་ཊར་མོའིལ་ཡོད་པ་ན་རང་ལོ་ཨེན་ཨོར་ཌར་པྲོབ་ལེམ་ཆ་ན་ཨེག་ཛམ་ཁ་ཅིག་ཡ་པོསཊ་པོན་ཅེན་ལོས་སེ་རི་ཛལཊ་ཏང་གོ་རེ་ཚུགས་ཡ། འོ་ན་ལེ། འོ་དོས་བ་སེ་ང་ཏང་ལེ་ན་ཀར་གིལ་ལོ་ཨ་སར་ཆེ་ཚུགས་པས། ཀ་ས། དོ་ང་ཏང་དེ་ལེ་ཝལ་ཀ་ལེ་ན་ཀར་གིལ་ལོ་མ་ན་དེ་ཙོགས་ཤིག་ཅང་ཆེ་ཆེ་མེན་ད་རེ། ཀ་ས། མ་ན་ཕིགས་ཀ་ལེན་ཌར་ཡོང་ཅིན་བ་ར་བར་ཊའིམ་ཀ་རི་ཛལཊ་ཡོང་ཅིན། ཀ་ས། དེ་ཀ་ན་ད་ན་དེ་ཀ་ན་ཡང་ཨེཇ་ཕེག་ཊར་ཡོད་ཡང་ཇོབ་སག་ཕེ་ཨེབ་ལའི་བར་གོ་ཤོད། དེ་ཕེ་ཊའིམ་མང་པོ་ཝེསཊ་ཤིན་པ། འོ་ན་འོ་ན། འོ་དེ་པྲོབ་ལེམ་མང་ཅིག་ཡོང་ཤུགས་ཆེ་མེན་ཅི་རག། ཡང་ད་དེ་ན་ཙོགས་ལ་དེ་མོལ་ལ་ང་ཏང་དག་ས་ང་ཏང་ཧ་ཡར་ཨེ་ཇུ་ཀེ་ཤན་གུན་ཅོ་ཅིག་ན་མཉམ་པོ་PG སྟིང་ནེ་ང་ཏང་ནེཊ་ཨེག་ཛམ་ཏང་ཅེས་ཡོང་ནོག་ལ་ལེ། ཨ་ལེ། དེ་ཙོགས་སི་ང་ཏང་ནེཊ་སེན་ཊར་གུན་ལེ་ཡ་ལེབ་ཅེས་ནོག་ཡུ་ནི་ཝར་སི་ཊི་ན། དེ་ཕེ་ཊྲའི་བ་ཡིན་ཅི་ནི་རབ། དེ་ཕེ་ཅང་པྲོབ་ལེམ་ཆེ་ཆེ་མེན་ན་ག་རེ་ཀ་ཏོ་ང་ཏང་ཡུ་ནི་ཝར་སི་ཊི་ལེ་ཝལ་ཀ་ཅང་ལས་པ་ཅང་ཕོ་ལོ་བ་སོང་ཨེ་པྲོ་ཆ་བར་གོས་ན་ཨ་ཐོ་རི་ཊི་ང་ཏང་ཅོ་ཡིན་ཅིན། ཀ་ས། ད་ན་ཅོ་བར་གོ་ཤང་འདུག་དེ་ཀ་ན་ཀན་ཌི་ཌེཊ་ཏང་མ་མོ་འདུག་དེ། ཀ་ས། བིལ་ཀུལ་ཅི་ན། དེ་ནེ་ང་ཏང་ཨིམ་ཏི་ཡཱས་ཀ་ཅོ་ལ་རྟིང་མཇུག་པའི་ལྟེ་བ་མོལ་ལ་ང་ཏང་ལ་དྭགས་University of Ladakh པོ་ལ་དྭགས་གཅིག་པོ་མན་པ་རྒྱ་གར་གང་མ་དེ་ན་ཙོགས་ལ་པུ་ར་འཇིག་རྟེན་ནེ་ན་ང་ཏང་མིང་ཅན་ཆ་ཅེས་སི་ཕི་ཡ་ལ་དྭགས་སི་མི་མང་གུན་ལ་ཉེ་རང་ཀ་ཟུག་ལྗགས་ལན་ཅིག་ཐུན་ཅིག་ས་ལེན། ང་ཟན་ཏི་སི་ཊུ་ཌི་ཡོ་ཡོང་ཟེར་བའི་ཕི་ཡ་ཤུཀ་རི་ཡ་སྣ་ལ་ན། དེ་ཡིན་ཏེ་མི་ཌི་ཡ་མི་ཀ་ང་མ་ན་ལེ་ན་ཀར་གིལ་ལི་ཨ་ཝམ་དོ་ན་མ་ན་པུ་ར་ཀན་ཊྲི་ཨ་ཝམ་ཨ་པིལ་བོ་ག་ཀི་ཙམ་ཙིག་ཆ་ན་ཀི་ཡུ་ནི་ཝར་སི་ཊི་ཨེཌ་མི་ཤན་པྲོ་སེས་པེ་པར་ཊི་སི་པེཊ་ཅོ་ཅེས། རྒྱབ་ན་ཧར་ས་ལོ་བ་ལོ་ཙམ་ཙིག་གྲོ་ཐ་ཆ་ན་འོ་དེ་གྲོ་ཐ་པེ་སེ་ར་སག་ཐོབ་ཅིན། ཀ་ས། འོ་དེ་ཀོན་ཊི་བིའུ་ཤན་པོ་ང་ཏང་བསགས་ཡོད་མི་མང་ཚང་མས། ཀ་ས། ཆ་ན། རེ་བ་ཅོན་མི་མང་གུན་ནི་ང་ཏང་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་སྐོར་ལ་ཨེཌ་མི་ཤན་ནང་དེ་ན་ཙོགས་ལ་ང་ཏང་ཅི་ཞིག་ཐུགས་རྒྱུས་ཅོན་ཙམ་ན་དེ་ནི་ཝེབ་སའིཊ་ www.universityofladakh.org.in ཁ་ཐུགས་རྒྱུས་མཛད། དེ་ནི་ལ་དྭགས་སི་མི་ཚེ་ཞུན་ཅིག་ནང་ཌིག་རི་མེ་ན་ཉེ་རང་ངི་ཁ་སྐྱོད་ཅེས་ལ་ང་ཞེ་རྒྱང་མཐོང་ཁང་ངི་འཐུས་མི་ཚང་མའི་ཚབ་ཞུས་ཏེ་ཐུགས་རྗེ་ཆེ་ཞུན། ང་ཏང་གི་ཚོགས་ནི་ཇུ་ལེ་ཞུན་གོ། ཡ་ཇུ་ལེ།